ܐܢܘ. ܐܝܟܘ؟ ܡܚܬܘ ܒܟܬܘܒܘ، ܛܒܥܘ ܠܗ ܥܡܝܢܐ ܓܒܪܝܠ ܐܣܥܕ، ܡܘܣܝܩܘܪ ܪܒܘ، ܒܒܘ ܕܡܘܣܝܩܐ ܚܕܬܘ. ܐܝ. ܕܟܬܝܘ ܡܘܣܝܩܘܪ ܝܕܝܥܘ ܠܥܡܘ ܟܠܗ، ܟܬܘ ܠܗ ܩܝܢܘܬܘ ܦܪܝܣܐ ܒܝܢ ܕܥܡܘ ܟܠܗ. ܒܟܬܘ ܘܝܕܐ ܕܐܫܡܗ الموسيقى السورية عبر التاريخ. ܝܥܢܝ ܡܘܣܝܩܐ ܣܘܪܝܐ ܒܡܟܬܒ ܙܒܢܘ. ܗܪܟܐ ذكر ܠܗ ܟܘܡܪ، ܗܪܟܐ ܦܘܬܝܕܣ، ܗܪܟܐ ܟܘܡܪ إنه سلم موسيقي ܘܐܬ ܡܢܝܘ ܩܝܢܘܬܘ، ܐܬ ܡܢܝܘ لحنܐ ܩܕܡܘܝܘ، ܬܪܝܢܘ، ܬܠܝܬܘܝܘ، ܗܢܝ ܐܬܢ ܡܢܐ ܟܕܘܝܐ. ܘܗܪܟܐ ܟܠܗ ܟܘܡܪ ܗܪܟܐ ܒܚܪܝܬܘ ܕܟܬܘܒܘ، ܩܪܝܢܐ ܠܗ بعربي، ܣܬܝ ܒܬܪ بالضبط ܒصفحة ܚܪܝܬܘ. ܚܪܝܬܘ، ܐܝ، ܒܚܪܝܬܘ ܟܠܗ. ܟܘܡܪ ܩܪܝ بعربي. ܟܘܡܪ، أما الملحنون السريان الغربيون بلغ عددهم 22 ملحن، والمجموع 37 ملحن، وبعد الانتهاء من التلحين اتفق الجميع وأطلقوا على الألحان الثمانية، أي على السلم الموسيقي، سلم أكاديا باللغة السريانية، للدلالة على أن هذا السلم يعود بجذوره إلى الشعب الأكادي، ثم تحور هذا الاسم عند اليونانيين، فدعي هذا السلم عندهم بأكاديس. ܝܥܢܝ، ܗܪܟܐ ܟܘܡܪ، ܡܫܓܠܢܐ ܣܬܝ ܒܣܘܪܝܘܝܘ، ܟܘܡܪ، ܐܡ ܠܚܢܘܢ̈ܐ ܕܐܬܢ ܠܥܕܬܘ. ܐܝ، ܗܩܢܐ ܘعدد ܕܬܗ. ܟܘܡܪ ܗܢܝ ܟܠܗ متفقܐ ܥܡ ܚܕܘܕܐ. ܐܝ. ܘܡܚܬܐ ܐܫܡܘ ܥܠ ܐܬ ܡܢܝܘ ܩܝܢܘܬܘ، ܥܠ ܐܬ ܡܢܝܘ لحنܐ، ܩܕܡܘܝܘ، ܬܪܝܢܘ، ܬܠܝܬܘܝܘ، ܘܥܠ سلم ܕܡܘܣܝܩܐ، ܐܫܡܘ ܕܐܟܕܝܐ. ܒܠܫܘܢܘ ܣܘܪܝܘܝܘ. ܠܫܢ ܡܚܘܢ إنه ܟܕܘܥܪܝ ܗܢܝ ܟܠܗ ܒܫܪܫܬܗ ܠܥܡܘ ܐܟܕܘܝܘ ܥܬܝܩܘ ܕܥܝܪܩ. ܘܟܘܡܪ ܚܒܪܢܘ ܡܒܕܠ ܣܝܘܢܘܝܐ ܗܘܝ ܐܫܡܗ ܐܟܕܝܣ. ܐܟܕܝܣ. إنه ܗܪܟܐ ܝܥܢܝ، ܥܠܢܘ ܗܪܟܐ غلبة. ܒܣ ܡܢܝܘ ܕܬܦܩܢܘ ܒܘ ܦܘܕܘ. ܐܝ. طيب، ܐܝܫ ܠܫܡܥܢܘ ܦܘܕܘ ܡܢܝܘ؟ ܦܘܕܘ ܡܢܝܘ. ܗܘ ܚܝܘ. ܦܘܕܘ ܡܢܝܘ إنه ܚܒܪܘ ܕܐܟܕܝܣ. أيوه. ܗܘ ܠܬܝܘ ܐܟܕܝܣ، ܗܘ ܐܟܕܝܣ ܝܘ. ܐܟܕܝܣ. ܐܝ. ܗܢܘ ܚܒܪܢܘ ܟܬܝܒܘ ܝܘ ܒܟܬܘܒܢܘ ܐܝܬܝܩܘܢ ܕܘ ܒܪ ܥܒܪܘܝܘ. ܐܝܬܝܩܘܢ ܒܪ ܥܒܪܘܝܘ. ܟܡܢ ܡܚܘܝܢܐ ܠܣܬܝ؟ ܐܝ، ܟܕܥܢܘ ܠܗ ܕܘ ܒܪ ܥܒܪܘܝܘ. ܐܝ، ܐܝ. ܗܪܟܐ ܝܥܢܝ. ܓܒܝܢܐ ܕܦܝܚ. ܗܘ ܚܝܘ، ܐܝ. ܐܝ. ܟܘܡܪ، ܟܡܝ ܐܟܕܝܣ. ܗܢܐ ܩܐ ܐܘܠܦ ܠܝܬ ܥܠܗ ܙܘܥܐ. ܐܝ. ܟܐ ܒܘܩܪܬ ܠܗ ܐܟܕܝܣ، ܟܐ ܒܘܩܪܬ ܠܗ ܐܟܕܝܣ. ܐܝ. ܘܗܐ ܢܬܪܓܡ ܠܗ ܟܬܘܒܢܘ، ܟܡܚܘܐ ܦܐܫ ܕܟܬܘ ܡܝܕܐ. ܐܝ. ܡܬܪܓܡ ܠܗ ܒܘܠܘܣ ܒܗܢܡ ܠعربي، ܐܝ. ܘܛܡܐ ܡܚܬ ܠܗ ܐܫܡܗ ܐܟܕܝܣ. ܒܣ ܟܡܚܘܐ ܥܡܝ، ܩܪܐ ܠܗ ܒܓܝܪ ܕܟܬܘ، مترجمات ܢܘܫܐ ܐܘܚܐ ܡܬܪܓܡܐ، ܐܟܕܝܐ ܡܚܬܐ، ܡܕܪܒܐ ܕܐܟܕܝܣ، ܐܘ ܐܟܕܝܣ. ܐܟܕܝܣ، ܐܝ. ܡܕܪܒܐ ܕܝܥܢܝ ܚܒܪܢܘ. ܘܐܢܘ، ܢܩܕ ܩܪܐ ܠܗ ܐܘܚܐ ܐܟܕܝܣ، ܐܟܕܝܐ، ܛܡܘ، ܡܪܗ ܘܟܝ ܗܪܟܐ ܟܕܘܥܪ ܘܣܠܡ، ܣܠܡ. ܘܐܡ اللحن ܕܥܕܬܘ ܟܕܘܥܪܝ ܠܐܟܕ. ܠܥܡܘ ܥܬܝܩܘ ܕܐܟܕ. ܡܘܚܐ ܐܣܘܪܝܐ ܗܘܚܐ. ܒܣ ܗܘ الحقيقة ܚܒܪܘ ܕܐܟܕܝܣ ܚܒܪܘ ܝܘܢܘܝܘ، ܘܐܢܘ ܗܪܟܐ ܡܢܛܐ ܠܝ ܩܡܘܣܬܐ إنجليزي، ܐܢܓܠܝܫܘܝܘ، ܝܘܢܘܝܘ، ܟܘܡܪ. ܕܘܟܪ ܚܒܪܢܘ، ܐܟܕܝܣ. ܟܘܡܪ ܚܒܪܘ ܐܝܚܘܕܝܣ. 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 ܘܚܒܪܘ ܟܘܡܪ ܗܢܘ ܐܬܝܡܝܢ ܣܬܝ ܚܒܪܘ ܕܐܝܟܐ ܘܐܝܟܘ، ܗܢܘ ܟܡܣܬܥܡܠܝ ܠܗ ܕܡܘܣܝܩܐ. ܐܝ. ܠܝܬ ܠܗ علاقة ܒܣܘܪܝܘ ܐܒܕ، ܚܒܪܘ ܝܘܢܘܝܘ. ܘܐܚܢܢ ܡܕܠܢ ܡܢܝܗܝ، ܚܕ ܡܕܠܢ ܚܒܪ̈ܐ ܐܚܪ̈ܢܐ، ܚܕ ܩܘܩܠܝܘܢ، ܐܝ. ܩܛܣܡܬ. ܐܝ، ܐܝ، ܘܠܘܛܢܝܐ ܠܘ، ܟܝܕ ܚܒܪ̈ܐ غلبة، ܟܝܡܢ ܒܢܝܢܐ ܠܢ. ܘܩܘܪܝܐ ܠܝܣܘܢ. ܗܢܝ ܒܓܘ ܕܥܕܬܘ، ܒܣ ܗܢܝ ܡܘܣܝܩܢ̈ܐ ܗܢܝ. ܐܫܡܘܢ̈ܐ ܕܩܘܠܐ ܗܢܝ. ܡܘܚܐ ܐܗܘܠܢܕܘܝܐ ܟܡܝ ܐܝܟܘ. ܐܝ، ܗܘܚܐ ܟܡܝ. ܝܥܢܝ صدى، ܐܝܟܘ، ܐܝܟܘ. ܐܢܐ ܒܗܘܠܢܕܐ ܟܡܝ ܟܠܗ غلبة ܚ، ܚ، ܟܬܝ ܟܡܝ ܐܝܟܘ. ܒܠܐ، ܒܠܐ. ܬܘܕܘ. ܡܠܦܘܢܘ ܐܘ ܙܒܢܝܕܢ ܟܥܘܝܩ. ܗܘܚܐ. ܬܘܕܝ ܣܓܝ، ܠܘ ܦܘܫܘܩܘ ܕܗܘܠܘܟ ܕܥܠܝܡܠܬܘ ܕܐܝܟܘ، ܕܟܬܝܘ ܐܟܕܝܣ، ܐܬܘܝܬܘ ܡܝܡܠ ܒܬ ܩܘܠܘ ܝܘܢܘܝܬܘ ܐܟܕܝܣ، ܐܝܟܘ، صدى، ܘܠܬܝܘ ܡܝ ܒܬ ܩܘܠܘ معنى ܕܝܕܗ أساسي لحنܘ. نعم؟ معنى أساسي؟ أساسي لحنܘ. ܝܥܢܝ ܩܝܢܬܘ. ܐܝ. ܩܝܢܬܘ. ܗܘܚܐ معنى ܕܝܕܗ. ܒܣ ܟܡܢ ܫܡܗܪܝܬܘ ܗܪܟܐ ܡܫܓܠܢܘ ܐܢ ܟܝܬ ܒانترنت ܚܕ ܡܪܘܟ غلبة ܦܪܝܣ. ܐܝ. ܡܫܓܠܢܘ ܗܘܚܐ ܥܠ ܗܪܟܐ ܒܣܘܝܕ ܟܝܬܘ site ܠܚܒܪܝܕܢ ܥܝܣܐ ܗܘܒܝܠ ܡܫܕܪܝܢܐ ܫܠܘܡܝ ܕܡܪܟܐ. ܫܠܘܡܐ. ܐܕܐ Syriac music. Syriac music. ܟܝܬܘ ܛܡܘܣ ܕܟܬܒܬܘ ܒܣܘܝܕܝ، ܒܫܡܐ ܕܐܘܣܝܘ ܐܒܪܗܝܡ ܠܚܕܘ، ܘܡܠܦܘܢܘ ܐܠܝܐܣ ܙܙܝ، ܡܫܕܪܢ ܠܗ ܫܠܘܡܐ ܕܢ. ܛܡܘܣ ܕܡܕܐ ܡܟܬܒܘ ܘفكرة ܕܪܟܐ ܕܟܬܒܢܘ ܘܡܚܬܐ ܒܣܘܝܕܝ ܛܡܘ. ܘܡܙܕܐ، يعني، ܛܡܘܣ ܟܡܝ إنه ܫܪܫܘ ܡܐ ܐܟܕܝܘ. ܐܢܐ ܩܐ ܦܘܕܘ ܟܢܘܩܠ ܐܚܪܢܐ، ܟܢܘܩܠ ܚܕ ܐܚܪܢܐ ܟܡܬܪܓܡ ܠܗ ܠܗܘ ܗܘܠܢܕܝܘܣܬ ܟܕܘܒܐ ܢܩܐ ܗܘܣ. ܟܬܒܢܘ ܡܒܪܡ ܠܗ ܦܘܬ ܕܐܢ ܒܚܢܘܢܐ ܐܘ ܕܐܢܝ ܕܟܪܚܡܝ موسيقى ܐܘ ܥܡܘ ܟܠܗ الغير خسران. ܗܝ ܡܓܒܘ ܚܕ ܟܝܒܐ ܚܕ مشتبهر ܒܘ ܡܝܕܢܘ ܕܓܪܝ، ܕܗܘܝܐ ܗܘܐ ܫܪܘܠܘ. ܐܝ، ܒܣ ܐܝܕܐ ܠܝܬ ܡܒܘܥܐ، ܢܩܐ ܕܗܘܝ ܡܒܘܥܐ ܓܡ ܠܝܬ. بالون ܢܦܚܬܐ ܝܘ. ܒܣ ܬܘܕܝ ܓܠܒܐ ܡܠܦܘܢܘ ܐܘܣܦ ܢܘܥܝܚ. ܬܘܕܝ ܠܘ ܦܘܫܘܩܘ. ܟܡܬܡܢܝܢܘ ܕܐܘ ܛܘܢܝ ܒܘܕܐ.